መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ ከፎ ህሌኩም? ለእግል ዮም ድሉይ ለህለ አክባር እግል ልትቀደም ቱ፣ ከክማ ልሙድ ሰልፍ ክሉ አርእስ አክባር። ልኡክ ዩኔስኮ ምስል ውቁላም ሰብ መዝ ኤርትርያ ዲብ መሰዳዳይ ሕድ ሀድገ። ወጠንያይ እምትሓን ሳምናይ ፈስል እት ቀበት ዐድ ወካርጅ እግል ልትሀየብ ቱ። 35ይት ሰነት ዒድ ሕርየት ኤርትርያ ዲብ ጄኔቫ ተዐየደት። ምን አክባር ካርጅ ህዬ፣ ሩስያ፣ አሜሪከ ዲብ መንጠቀት ኤስያ ፓስፊክ ኔቶ ለመስል ሕልፍ እግል ተአስስ በርናምጅ ክምሰልባ ሐበረት። እትሓድ አውሮጳ እትለ ሰነት እግል ዩክሬን ሰዳየት ዐስከርየት ክምሰል ወዴ አትአመረ። ሩስያ ወካዛክስታን ዕላቀተን እግል ትደቀብ እትፋቅየት ክምሰል ፈርመያ ሐበረየ። ምን አርእስ አክባር እት ተፋሲል አክባር። ልኡክ መነዘመት ተዕሊም፣ ዕሉም ወዓዳት መነዘመት ምጅልስ ቅራን ዩኔስኮ፣ ዮም 28 ማዮ፣ ምስል ውቁላም ሰብ መዝ ሕኩመት ኤሪትርያ ዲብ መሰዳዳይ ሕድ ወአህምየት ሕበር ለቦም ቀደይ ሀድገ። ለእብ ሴድያይ ሙዲር ዓም ናይለ መነዘመት አሰይድ አሕመድ አልፈርናዊ ለትመረሐ ወሙዲርለ መነዘመት ዲብ መንጠቀት ምፍጋር ጸሓይ አፍሪቅያ ሚስ ሉዊስ ሃክስሃውዘን ለህሌት ዲቡ ልኡክ ወዚር ካርጅየት አሰይድ ዑስማን ሳልሕ፣ ወዚር አዕላም አሰይድ የማነ ገብረመስቀል፣ ወዚረት ተዕሊም ዶክተረት ሐሊማ መሐመድ፣ ክምሰልሁመ ምስል መፈወድ ዓዳት ወርያደት ሰፊር ዘመደ ተክሌ ዲበ ወደዩ ህድግ፣ ዲብ መጃላት ተዕሊም፣ ወሰቆት፣ ተስጂል ርዙቅ ታሪካይ ወረቂቅ ውርስ ኤሪትርያ፣ ክምሰልሁመ መባደለት ተጃርብ ዕሉም ዲጂታይ ወበሰር ዐቅል ዲብ ተዕሊም ወሐብሬ ለረከዘ ህድግ ወደ። መመቅርሐይት መአሰሰት መነዘመት ምጅልስ ቅራን ዲብ ኤሪትርያ ሚስ ነህላ ቫልጂ ለተሻረከት ዲቡ እጅትማዓት ለጸንሐት መዓወነት ምስል ወቅት እግል አውሰዖተ ወአተረዶተ መፍሀመት ዋስዐት ገብአት። ወጠንያይ እምትሓን ሳምናይ ፈስል ሰነት ድራሰት ሰነት 2025 ወ26 ምን ዮም 3 እስክ ዮም 5 ጁን ሰነት 2026 እት ቀበት ዐድ ክምሰልሁመ ዲብ ሶዳን ወስዑድያ እግል ልትሀየብ ክምሰልቱ ዲብ ውዛረት ተዕሊም መስኡል ፈርዕ ዕላቀት ወጠንያይ ብሑስ አሰይድ ግርመ አለም ተኪኤ ሻርሐ። ዮም ዓመት 48 ምእታይት አንሳት ለብቶም 68,177 ደረሳ ዲብ 535 መራክዝ ክምሰል ለአምትሕኖ ለሐበረ አሰይድ ግርመ አለም፣ 532 ንቃጥ እት ቀበት ዐድ ገብእ እት ህለ፣ ሐተ ንቅጠት ዲብ ከሰላ ሱዳን፣ ክልኤ ህዬ ዲብ ጀዳ ወርያድ ስዑድያ ክምሰልቱ አብርሀ። ምነ እት ቀበት ዐድ ለህለ መራክዝ እምትሓን ክልኤ ዲብ ክዳማት ስጅን ወተእዲብ፣ ክልኤ ህዬ ጸማይም ወሕጁባም ዲብለ ደርሶ ዲብ መዳርስ ክምሰል ህለ እንዴ ሐበረ፣ ብዝሓም አንፋር ቅዋት ድፋዕ ዲብ ድዋሮም እግል ለአምትሕኖ በክት ህዩቦም ክምሰል ህለ አፍሀመ። አሰይድ ግርመ አለም እብ ተውሳክ፣ መምትሐነት እብ ሐምስ ጅንስ ድሩስ በህለት፣ እንግሊዝ፣ ሕሳብ፣ ዕሉም፣ መሕበራይ ድሩስ ወድሩስ ጅንስየት ክምሰል ለአምትሕኖ እንዴ ሐበረ፣ ለትመጽእ ቶሎት 2 ጁን ዲብለ ለለአምትሕኖ ዲበን አካን እንዴ ሐድረው ለልትሀየቦም መምርሕ እብ ዋጅብ እግል ልታብዖ አትፋቀደ። ዲብ ደንጎበ ውዛረት ተዕሊም ለእምትሓን እግል ልግባእ ዝያድ 8000 ቅወት አዳም ወአላት ካፊ ክምሰል አዳሌት እንዴ ሸርሐ፣ ደረሰ ዲብ እምትሓን ቀደም እትየቶም ለለአትሐዜ ናይ ሙክ መዳሊት እግል ሊደው፣ ዋልዴን ህዬ አጀኒቶም እብ ዋጅብ እግል ለአዳሉ ወለአትናይቶ ትፋነ። 35ይት ሰነት ሕርየት ኤሪትርያ፣ ሰባትና ደማነትና እበ ትብል ስቅራት፣ እት ዮም 27 ማዮ ዲብ ሐረት መፈወድየት ሕቁቅ ሚን አድም መነዘመት ምጅልስ ቅራን ጄኔቫ ተዐየደት። ለሕድርኖት ዓዳት እቡ ጋምል ለዐለት ዓደት፣ ዲብ ጄኔቫ ለመርከዞም ሱፋራ፣ ወካይል፣ መስኡሊን መአሰሳት ካርጅ ወሙነዘማት፣ ክምሰልሁመ አንፋር ተናዚም ወጠን ሻረከው። መትማይ ቅደይ ሰፋረት ኤሪትርያ ዲብ ስዌስራ፣ ክምሰልሁመ ሳብት ልኡክ ኤሪትርያ ዲብ ሙነዘመት ምጅልስ ቅራን ጄኔቫ ወብዕዳት መአሰሳት ካርጅ አሰይድ ሀብቶም ዘርአይ ዲብ አስመዐ ከሊመት፣ ሸዐብ ኤሪትርያ ለእብ ድቁባም ለትሐረመዩ ሕቁቅ ሚንአድም ረይም ወመሪር ግድላ እንደ ወዳ እብ ደሙ ክምሰል አከደዩ እንደ ሸርሐ፣ ስያደቱ እንደ ሐፍዘ፣ እስትቅላል እቅትሳድ እግል ልትአከድ ወሓል እጅትማዕየት እግል ልትሸየም ለአንበተዩ ሄራር ዐማር ለለአትናይት ፍገሪት ክምሰል አምጽአ ህዬ አብርሀ። አሰይድ ሀብቶም እንዴ አትለ፣ እተ ሐልፈ ሰኖታት ሕርየት ዲብ ሕፍዘት ማይ ወትርበት፣ ክዳማት ተዕሊም ወዓፍየት፣ ክምሰልሁመ ዲብ መጃላት ብዕድ ለገብአት ፊራሮ፣ እግል ለመጽእ አሳስ ትሩድ ጋብእ ክም ሀለ እንዴ ሐበረ፣ ለሸቄናሁ ትሩድ ለረፈዕናሁ ህዬ እብ ብዙሕ ክምሰልቱ እንዴ አመነ፣ እት ሀደፍነ እግል ንብጸሕ እብ ምስዳር ትሩድ እመርሽ ህሌነ እት ልብል ሸርሐ። ለመናሰበት ብዝሔ ሙጅተማዕነ፣ አርዛቅ ጠቢዐት ኤሪትርያ፣ ክምሰልሁመ ወራታት ዲፕሎማስየት ለሸርሕ ዕፌ ስወር ትቀደመ ዲቡ። እተ እቅሊም ጋሽ ባርካ መትነፍዐት ማይ ጥሩይ ዲብ ብሩር 73 ምእታይት ክምሰል በጽሐት ሐበረ። ተፋሲሉ ምን ሳልሕ እድሪስ ገማም። እት አቅሊም ጋሽ ባርካ መትመዳድ ማይ ጽሩይ ዲብ ብሩር እግል ልትወሳዕ ገብእ ለጸንሐ ጅህድ 73 ምእታይት ምን ስካን ዲብ ቅሩቦም ማይ ጽሩይ ረክቦ ከም ህለው መስኡል ፈረዕ ርዝቅ ማይ ሙሀንድስ ዘርአብሩክ ተክሌ ሐበራ። ዲብ ብሩር ለነብር ክፋል ሙጅተማዕ ለሓልፉ ለዐለ መታክል እንዴ ዘክረ፣ ሐቆ ሕርየት እብ ዓመት ዲብ ሳልፋያት 10 ሰነት ህዬ እብ ፍንቱይ ለገብአ ፊራሮ ገዚፍ ለትፈናተ መሻርዕ ማይ እንዴ ዳለ እግል ልርሄ ከም ቀድረ ወሙጅተማዕ ረህየት ከም ረክበ አፍሀመ። ምን ደነግብ ሰነት 2000 ወሐር እብ ጅንስ ወደረጀት ንዛም አጅሀዞት ማይ ሲቶ ናይ ደገጊት እግል አትሓየስ እብለ አትነስአት መባደረትመ፣ ሸዐብ ደማነቱ ለተአከደት ማይ እግል ዲመ እግል ልርከብ መጃል ሰበት ጠፍሐ፣ እት ሰነት 2011 315 ለዐለያ ዐደድላ ናይ እዴ ቡምባት ከደማት ለልሀይበ ዔማታት ማይ ምን አጅሀዞት ጣቀት ጸሓይ ወመቶር፣ እትለ መደት እለ ዐደደን ዲብ 187 ከም ትከረ ለሐበረ መሀንድስ ዘርአብሩክ፣ እሊ መደሃር እሊ፣ ንዛም አጅሀዞት ማይ ጽሩይ እግል አትሓያስ ልትነሰእ ለህለ ምስዳራት ለረአ ከምቱ አፍሀመ። ዲብ ደንጎበ ህዬ፣ አስክ እለ 946 ምን ደገጊት ብሩር ለ78 ምእታይት ዔማት ማይ ዲብ ልዳሌ እግለን፣ ዐደድ መትነፍዖት ማይ ጽሩይ ደገጊት እብ ደረጀት አቅሊም 73 ምእታይት ከም በጽሐ እንዴ ሸርሐ፣ ታርፋት ለህለየ ደገጊት ለታመ አጅሀዞት ማይ ለረክበ እቡ መጃል እግል ልትከለቅ፣ ከም አውለውያቱ ለልትሸቄ በርናምጅ እንዴ ጸበጠ እግሉ ሰኒ ልትከደም እቱ ከም ህለ አብርሀ። ኤሪትርይን ስካን ብሪጣንያ ወአየርላንዳ፣ ኢጣልያ፣ ጀርመን ወሆላንድ፣ ክምሰልሁመ ሞንትርያል ወካልጋሪ ካናዳ፣ 35 ሰነት ዒድ ሕርየት ኤሪትርያ ደማና ሰባተትና እበ ትብል ስቅራት ዐየደው። ተፋሲሉ ምን መንሱራ ዑስማን። ዲብ ብሪጣንያ ወአየርላንድ መዳይን ለንደን፣ በርሚንግሃም፣ ማንቸስተር፣ ሊድስ፣ ሸፊልድ፣ ኖቲንግሃም፣ ሌስተር፣ ኒውካስትል፣ ካርዲፍ፣ ሃደርስፊልድ፣ ሊቨርፑል፣ ኮቨንትሪ፣ ግላስጎ፣ ዌክፊልድ፣ ደሪ፣ ሳውዝሃምፕተን፣ ፖርትስማውዝ፣ ሚድልስብሮ፣ ብራይቶን፣ ብሪስቶል፣ ቤልፋስት፣ ኮርክ ወዳብሊን እብ አላፍ ለልትዓለቦ ዲብ ኩሉ ዕምር ለህለው ኤሪትርይን ለሻረከው ዲቡ ዒድ ናይር ገብአ። እት ዮም 23 ማዮ ዲብ መዲነት ለንደን ዲባ ገብአ ዒድ መትምማይ ቅደይ ሰፋረት ኤሪትርያ አሰይድ ሳልሕ ዐብደላ፣ መስኡል ቅደይ ሸዐብ ወጃልየት አሰይድ ተወልደ ዮሃንስ፣ ዐዙመት ለገብአት እሎም ሱፈራእ፣ ዲፕሎማሲን ወብዝሓም ኤሪትርይን እንዴ ተለዎም፣ ለዒድ ናይ ሕሽመት እፍትታሕ ሐቆለ ወደው እግሉ፣ እግል ሸዐብ ወሕኩመት ኤሪትርያ ወቅዋት ድፍዑ አሰናይ እትለ አብጽሔና ቤለው። አሰይድ ሳልሕ ዲብ አስመዐያ ከሊመት፣ ሸዐብ ኤሪትርያ ዲብ መራሕል አምጽኦት ሕርየት፣ ሐሽሞት ስያደት ወጋብሆት ጻብኢት ለአርአዩ መጋብሃት ትሩድ ወኤማን እንዴ ሸርሐ፣ እሊ ሰዋልፍ እሊ ዲብ መርሐለት ብንየት ወዐማር ምስትንክር ክም ሸቀ ለቡ ደማን ሸርሐ። መስኡል ልጅነት ወጠን ብሪጣንያ አሰይድ አሕመድ መሐመድ መሕሙድ እብ ጀህቱ፣ ህያብ ሹሀዳና ላታ ሕርየት፣ ተእሪክ ኤሪትርያ፣ ግርመት ወሕሽሞታት እብ ዋጅብ እባ ለለአርኤ ዕፌ እብ ገማለት እግል ዐየዶታ ዶሮም ለወደው ሐመዳ። ለዒድ እብ በራምጅ ዓዳት ወፈን ክምሰልሁመ ወራታት ርያደት ዲብ ልትነየር፣ እግል ዕዉታም ወመነዝመት ህያባት ተሀየባ። እሊ ክእነ ዲብ እንቱ፣ ኤሪትርይን ስካን 15 መዳይን ኢጣልያ በህለት ሮማ፣ ሚላኖ፣ ቦሎንያ፣ ብረሽያ፣ ካታንያ፣ ፒዛ፣ ቶሪኖ፣ ናፖሊ፣ ባሪ፣ አብሩሶ፣ ፖለርሞ፣ ፊረንዜ፣ ጀኖቫ፣ ፐርዶና ወቨሮና እት ዮም 24 ማዮ እብ ለውቀት ወጠንየት ዐየደው። ዲብ መዲነት ሮማ ዲብላ ገብአ ብዝሓም መዋጥኒን ወዐዙመት ለገብአት እሎም ጋሻ ለሐድረው ዲበ ዓደት፣ ሰፊር ሰፊር ኤረትርያ ዲብ ኢጣልያ አሰይድ ፍስሐጽዮን ጴጥሮስ፣ አምዕል ሕርየት ወዲባ እግል ልትበጸሕ ለተዐደው መታክል ወለትደፍዐ እስትሽሃድ እበ ከስስ ተውድሕ ርሒብ ቀደመ። ዲብ ሚላኖ ዲበ ገብአ ለልሸብህ ዒድ ህዬ፣ ቁንስል ዓም አሰይድ ተክለሰንበት ኢማም ልእከት ናይለ አምዕል ቀድም ዲብ ህለ፣ ዐዙመት ለገብአት እግሎም ውላድ ካርጅ ናይ ምስንዮት ከሊመት አስመዐው። እሊ እበ ሸብህ ዲብ ጀርመን መዳይን በርሊን፣ ፍራንክፈርት፣ ሃምቡርግ፣ ማንሃይም፣ ዱዝልዶርፍ፣ ካይዘርስላውተርን፣ ፉልዳ፣ ኑርንበርግ፣ ኡልም፣ ፎይትሊንገን፣ ሙኒክ፣ ሃይደልበርግ፣ ሄፐንሃይም፣ ፍራይቡርግ፣ ማግደቡርግ፣ ሃም ወዲብ መዳይን ብዕዳት ለህለያ ጃልያት ኤረትርዪን እት ዮም 23 ወ24 ማዮ ዒድ ናይር ዐየደያ። ዲብ መዲነት በርሊን ዲብለ ገብአ ዐዙመት ለገብአት እሎም ለሐድረው ዲቡ ዒድ መመቅርሓይ ሽኡን ቁንስልየት ወዲፕሎማስየት ሸዐብ አሰይድ ተክሉ ለባሲ ልእከት አሰናይ ሐቆ ለቀደመ፣ ገብእ ለህለ በራምጅ ዐማር ዔጻት ናይ ሕር ወስያደታ ለተአከደት ደውለት ሰበት ቱ፣ ዮምመ ክመ ማሌ መሻረከት መዋጥኒን እብ ለትተረዳ ወእብ ለትነዘመ እግል ለአተላለ አትፋቀደ። ዲብለ መናሰበት ገብእ ለአስመነ ትልህያታት ኮበሪት እግር ለተዐወተ ፍረቅ ምን መትመማይ ቅደይ ሰፋረት ኤረትርያ ዲብ ጀርመን አሰይድ ዮሃንስ ወልዱ ጃኢዘት ነስአ። ዲብ መዲነት ፍራንክፈርት ለትነዘመ እሊ ለሸብህ ዒድ ህዬ፣ መትመማይ ቁንስል ዲብ ፍራንክፈርት አሰይድ ክብረአብ ተኸስተ ልእከት አሰናይ ሐቆ ለቀደመ፣ ክም አምጽኦት ሕርየት በራምጅ ዐማር እግል ልትዐወት ፋዝዐት መሻረከት መዋጥኒን ምህም ክምቱ ሳደቀቱ። እብ ደረጀት ሆላንድ እት ዮም 22 ማዮ ዲብ መዲነት ለሊስታድ ዝያድ 1500 መዋጥን ለሻረከው ዲቡ ዒድ ናይር ክም ገብአ፣ ምነ ባካት ለበጽሐተን ሐብሬ አፍሀመት። ሰፊር ኤረትርያ ዲብ እትሓድ አውሮፓ አሰይድ ነጋሲ ካሳ ወመስኡል ፈደረሽን ጃልያት ኤረትርዪን ዲብ ሆላንድ አሰይድ ዘርአይ ገብረ ዲብ አስመዐወ ከሊመት፣ እት ቀበት ዐድ ወካርጅ ለገብእ ዓያድ ተርጀመት ሕርየት ወእት ጀላሃ ለትደፈዐ ዐውል ቃሊ ለለአርአ ክምቱ እንዴ ሸርሐው፣ እግል ሸዐብ ኤረትርያ ወቅዋት ድፋዕ አሰናይነ ቤለው። ዲብ ደንጎባ፣ እብለ መናሰበት ዲብ ለትነዘመ ትልህያታት ኮበሪት እግር ለተዐወተው ጃኢዘት ተሀየበት። እብ ጀሀት ብዕደት፣ ኤረትርዪን ስካን ሞንትርያል ወካልጋሪ ካናዳ እብ ጀሀቶም፣ ዲብለ ነዘመው ብዝሓም ዌርሰት እማነት ለሻረከው ዲቡ ዒድ ናይር፣ ተእሪክ ዲብ አጅያል እግል ልትዐዴ ዌርሰት እማነት ላቶም ብቅዓም ሸባብ እግል አጅሀዞት ወተጠውር ኤረትርያ እግል አከዶት ዱሉያም ክም ህለው አስበተው። ዲብ መዲነት ካልጋሪ እት ለገብአ ወሰብ መዝ መንጠቀት አልበርታ ለሻረከው ዲቡ ዒድ፣ እብ ጃልየት እንዴ ትነዘመ ዲብለ ገብአ ጅግራታት ኮበሪት እግር ወቮሊቮል ለተዐወተው ጃኢዘት ነስአው። ዲብ ዐድ ተከሌዛን ደረሳ ወሙደረሲን መድረሰት ካልኣይት ደረጀት ናቅፋ እት ዮም 20 ወ21 ማዮ እበ ነስአወ መባደረት 196 ዐሺነት ደም ትበረዓት ሀበው። ብዝሒላ መትበረዓት እት ክል ሰነት ወስክ ክም ህለ፣ እለ ህዬ ልትወቀል ለመጽአ ፈሀም ለልርአ ክምሰልቱ ለሐበረ፣ ዲብ ወጠንያይት ባንከት ደም መስኡል ክዳማት ትበረዓት ደም ነርስ መሐሪ እብርሃም፣ ተበረዓት ደም ሽቅል ደሚር ሰበት ቱ፣ ኩሉ መዋጥን እብ ፈዛዐት እግል ልታብዖ ክምሰል ቡ ተሐሰበ። መስኡል አድረሶት እስታዝ ዮሃንስ ገብረአብ እብ ጀህቱ፣ ደረሰ ለአርኡ ምራድ እንዴ ሐመደ፣ ለዲብ ደረሰ ሌጠ ሕዱድ ለህለ ተበረዓት ደም፣ ዲብለ ብዕድ ጀህት ሙጅተመዕመ እግል ልትከደም ዲቡ ትፋነ። ሓይሳም ሙተቅብለትነ፣ አክባር ቀበት ዐድ ዲብል እንዴ አትማምነ፣ አዜ ለእቱ ንትዐዴ አክባር ካርጅ ቱ። ሩስያ፣ አሜሪካ ዲብ መንጠቀት ኤስያ ፓስፊክ ኔቶ ለመሰል ሕልፍ እግል ተአስስ በርናመጅ ክምሰል በ ሐበረት። ሩስያ እለ ሸርሐት ቀደም እለ፣ ዲብ ግብለት ኩርያ ንዛም ሕገ ሚሳይል ጥውር ክምሰል ለወተደት አሜሪካ፣ ዲብ ጃፓን ክእነ ለመስል አስለሓት እግል ቲደ ዱሊት ክምሰል ህሌት እንዴ ዘክረት ቱ። እሊ ዲብ ጃፓን ክም ትለአካ ልትሐበር ለህለ አስለሓት ተድሪብ ሕበር እግል ሊደያ ለአመመ ክምሰልቱ ምንመ ትሸርሐ፣ አውለውየት ዲብ ምድርለ ምን ድወል ኤስያ ላታ ደውለት እግል ልግበእ ክምሰልቱ ሙተቅብለት ለአንተንበሆ። አምሪካ ቀደም እለ አውስትራልያ አስለሐት ነወዊ ለበን ሳብማሪናት እግል ትምለክ ለተቀድረ እትፋቅየት ክምሰል ፈርመት ልትፋቀድ። ለሐረከት ዐስከርየት ሜዛን ሒለት መንጠቀት ኤስያ ፓስፊክ ለኢሳወ ክምሰልቱ ሩስያ ዲብ ተሐሜ ድወላ ባካት ሕበር እግል ልትቃወመሁ ሉኪት ህሌት። ጅምሁርየት ቻይናመ ሐረከት ዐስከርየት አምሪካ ዲብ ኤስያ ትትቃወም ዐለት። እትሓድ አውሮጳ እትለ ሰነት እለ እግል ዩክሬን ዝያድ 28 ቢልዮን ዶላር ለልትዋገም ሳዳየት ዕስክርየት ክምሰል ትወዴ እግለ አትአመረት። ለዐበ ክፋል ሰዳየት ዲብ ጠወሮት ድሮናት ክምሰል ልውዕል ርኢሰት መፎድየት እትሓድ አውሮጳ ኡርሳላ ቮንደር ሌየን ሐበረት። ለሰዳየት ዲብ ፍዕል ሐቆ ወዐለት እትሓድ አውሮጳ ዲብ ቀበት ሐቲ ሰነት እግል ዩክሬን ምነ ወደያ ሰዳየት ለዐቤት እግል ትግበእ ቱ። ለእትሓድ ምን ሰነት 2022 ወሐር እግል ዩክሬን እብ ዓመት ዝያድ 80 ቢልዮን ዶላር ለልትዋገም ሰዳየት ዐስከርየት ክምሰል ነድእ ተቃሪር ለፍህም። እሊ ክእነ ዲብ እንቱ፣ ኡርሳላ ቮንደር ሌየን፣ ዩክሬን ዕድውየት እትሓድ አውሮጳ እግል ትርከብ ምስል ርኢስ ቮሎዲሚር ዜለንስኪ ክምሰል ሀድገት ሻርሐ። አንፋር ኔቶ ላተን ድወል እትሓድ አውሮጳ ሐርብ ዩክሬን እብ ህድግ እግል ኢልስከብ መታክል ወድየ ክምሰል ሀለያ ሩስያ ተሐሜ። ናይ አክር ከበር ሩስያ ወካዛክስታን። ሩስያ ወካዛክስታን ናይ እቅትሳድ ዕላቀተን እግል ትደቀብ ለሰድያ ሰቡዕ እትፋቅያት ክምሰል ፈረመያ ሐበረያ። ለሜርሐት ክልኤ ለደውለት ዮም 28 ማዩ ዲብ መዲነት አስታነ ዲባ ወደው ህድግ ለትባጽሐ እትፋቅያት ጣቀት፣ ትጃረት፣ ክሰት ማል፣ መዋሰላት ወብዕድ ክምሰል ሻምል ትሻርሐ። ክም ክፋል ናይለ እትፋቅያት ሩስያ እግል ካዛክስታን እግል ክዳማት ደሓን ለገብእ እብ ሐድ 17 ቢልዮን ዶላር ናይ ሰልፍ መአሰሰት ጣቀት ነውየት እግል ትብኔ እግለ ክምሰልቱ ተአመረ። እሊ ክእነ ዲብ እንቱ፣ ክልኤ ለደውለት ቅያስላ ወዲሃ ከሰት ረአስ ማል እብ ጅንስ ወቅያስ ክምሰል ዐብያሀ ሻርሐት ህለያ። ሩስያ ወካዛክስታን ዲብ ሰነት 2025 ሐድ 28 ቢልዮን ዶላር ለልትዋገም መትባዳል ተጃረት ክምሰል ወደያ ለተቅሪር ለአፍህም። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አዜማ፣ ርእስ አክባር እብ ድግማን። ልኡክ ዩኔስኮ ምስል ውቁላም ሰብ መዝ ኤርትርያ ዲብ መሰዳዳይ ሕድ ሀድጋ። ወጠንያይ እምትሓን ሳምናይ ፈስል እት ቀበት ዐድ ወካርጅ እግል ልትሀየብ ቱ። 35ይት ሰነት ዒድ ሕርየት ኤረትርያ ዲብ ጄኔቫ ተዐየደት። ምን አክባር ካርጅ፣ ሩስያ፣ አሜሪካ ዲብ መንጠቀት ኤስያ ፓስፊክ ኔቶ ለመስል ሕልፍ እግል ተአስስ በርናምጅ ክምሰል በ ሐበረት። እትሓድ አውሮፓ እትለ ሰነት እግል ዩክሬን ሰዳየት ዐስከርየት ክምሰል ወዴ እት አመረ። ሩስያ ወካዛክስታን ዕላቀተን እግል ትደቀብ እትፋቅየት ክምሰል ፈረመያ ሐበረያ። ሓይሳም ሙተቅብለትና በኪት ዒድ ዲብ እምብል፣ ለእግል ዮም እዱልያሙ ለዐልነ አክባር ዲብ እሊ ትማም ህሌና፣ ወደሐን መየው።